ሰላመት አከበቶት ረይም ወቅሩብ እንደ ገብአኩም ዲብ ታብዖት በርናምጃት ቴሌቪዝዮን ኤሪትርያ ለህሌኩም ሓይሳም ወሓይሳት መተቅብለት እብ ወክድ ስቱድዮነ እክል ሰዓት 8 ገብአ ሀላ። ሰዓት 8 ናይ እላ ሰዓት አክባር ትግሬት ለልትቀረእ እቱ ወክድ ሰበት ቱ። ናይ እላ ሰዓት አክባር እግል ቀድምኩም ቱ። ሰልፍ ለዐበይ አርእስ ለአክባር። እት አቅሊም ዐንሰበ አሳር ገዲም እግል ሕፍዘት ምስደረት ትሩድ ልትነሰእ ሀላ። ውዛረት ርዝቅ በሐር መቅደረት ናይ ለመድ መጀልበት እግል ጠወሮት ሸቀ ህሌት። እት መዲነት መንደፈረ ለህሌት መርከዝ ዓፍየት እበ ተህይቦ ክደማት መትነፈዐት ምን ተዐብ ክምሰል ደሐነው ሐበረው። ቅዋት ካርጅ ምን ሊብያ እግል ልፍገሮ ለገብእ ሕዱድ ወቅት እምበል ፍገሪት ክምሰል ተመ ሸረሐ። ዲብ መንጠቀት ሳሕል እበ ለህሌት ኢመስኩበት ምን መስኮቦም ለሸዐተረው ዕልቦም ክምሰል ወቀለ ተሐበረ። እዳረት ርኢስ ጆ ባይደን ምስል ሐሽም ጣሊባን ለገብአት እትፋቅየት ሰላም እግል ትስኔ ክምሰል ሸቄ ሸርሐት። እት ተፋሲሉ እግል ንትዐዴ። ፈረዕ ዓዳት ወርያደት አቅሊም ዐንሰበ ለልተምተም ወለኢልተምተም አሳር ዐዋዲ እግል ሕፍዘት ዲባ ለሐልፈያ 30 ሰነት ምስዳር ትሩድ ክምሰል ነስአ ሐበረት። ሙዲር ዓም ናይላ ፈሬዕ አሰይድ ስራጅ ሐጂ እግል ኤሬና እተ ለሀበየ ሐብሬ፣ ዲብ ሐን እርድ ወምን ለዐል እርድ ለሀላ ርዙቅ ላቱ ናይ ውርስ አሳር ገዲም እግል ሕፍዘት ለትነሰአት መባደረት፣ ዲባ ተአተላሌ ሕካያት፣ ታሪክ ወዐዋዲ ገዲም እብ ክቱብ ወእብ ስወር እግል ልሰጀል ለልሸቀ ዲቡ ክም ሀላ ሸርሐ። ብዝሔ ወአዋይን መብናእ ገዲም እባ ተስትህል እንደ ሰጀላ እግል ሕፍዘቱ ለሰዴ ስታት እግል ጠወሮት እበ ለገብአ ጸገማ ዲብ መዲነት ከረን 718 ብናእ ክምሰል ሰጀላ ለሐበረ አሰይድ ስራጅ፣ እግል ተጣውር ሸዕብ ኤሪትርያ ለለርኤ ዲብ ለዐል እርድ ወሐን እርድ ለሀላ አሳር ገዲም እግል ተየኖት ወሰጀሎቱ፣ ምስል ፈሬዕ ብናእ ዐማር ናይ አቅሊም ወብዕዳም እብ መትዓዋን እብ መትሐራክ እብ ጋጻት ለትካፈለ ሽቁል ልሰርገል ክም ሀላ አፍሀማ። አሰይድ ስራጅ ዲብ ደንጎባ፣ ዲብላ ኢልተምተም ውርስ ሕፍዝ ውድየት አተላለዮት ካልኣይ ጋጽ ሕፍዝ ብናእ ገዲም መዲነት ከረን አፍረዮት ዲብ ዓዳትላ ለአተንከባ ቪድዮ ክሊፕ፣ እብ ደረጀት አቅሊም ወምዴርያት በርናምጅ ርያደት ውድየት፣ ክምሰልሁመ ለአትፈናተ ድራሳት ነዘሞት ዲብ ሰነት 2021 እግል ልሻቄ ምነ ስታት ፋግር እግሎም ለሀላ ክምሰልቶም ሐበራ። ውዛረት ርዝቅ በሐር ለአትፈናተ ተእሂላት እንደ ነዘመት መቅደረት ናይ ለመድ መጀልበት እግል ጠወሮ ሸቀ ክም ህሌት ሸርሐ። ተፋሲሉ ምን አድም ሳሌሕ አብ ሐሪሽ ለአተላሌ። ውዛረት ርዝቅ በሐር ለትፈናተ ተእሂላት እንደ ነዘመት፣ መቅደረት ምህነት ናይ ለመድ መጀልበት ዓሳ እንደ ጠወረት፣ እተ ዮም እግል ልበርክት ከድም ክምሰል ህሌት ሐበረት። ዲብ ፈርዕለ ውዛረት ዲብ አቅሊም ቅብለት በሐር ቀያሕ መስኡል ውሕደት እተይ ርዝቅ ዓሳ ወሂበት ጎማት አሰይድ በራከ ሀይሌ እግል ኤሪና እተ ሀበየ ሐብሬ፣ ለዲብ ሕፍዘት ዓሳ ወንዛም ከዘኖቱ፣ አስነዮት ሸግዕ ጀለቦት፣ ገበይ ሽቅየት ዓሳ ወእት ብዕድ መጃላት ለረከዘ ተእሂላት፣ እት መቅደረት ምህነት መጀልበት ለመድ ለአትትሐመድ ፍገሪት ክምሰልቡ ሸርሐ። ለጸንሐ አግቡይ ጀለቦት ወለመዱ እግል በደሎት፣ ወቀሎት ዕምር ወመትነፈዕ አላት ጥዉር አውለውየት ለትትሀየቡ ሰበት ቱ፣ ውዛረት ርዝቅ በሐር እብ ሕስር ውቁል ሸቀ ዲቡ ክምሰል ጸንሐት ለሐበረ አሰይድ በራኺ፣ ፍገሪት ናይ እሊ ህዬ ብዝሓም ናይ ለመድ መጀልበት ምን መጀልበት አገር ዲብ መጀልበት ሜልከት ጅላብ ዐበይ ክምሰል በጽሐው ወደሐ። ዲብ ግንራሪብ በሐር ልትሰርገል ለሀላ ወራታት ሸቲል ህዬ፣ አተላላይ ፈርያት በሐር እግል አድመኖት ለአሰደ ሰበት ቱ፣ ምን ግንራሪብ አፍታ እስክ መርሰ ፋጥመ ክምሰል ሸተላ፣ ዲብ ድዋራት ጀዛይር ደሀላክ፣ ጀምሂሌ፣ መካዕኒሌ፣ ድሕል ወአፍታ ልትሸተል ለዐለ ዕጨይ ሾረ ህዬ ዲብ ሓለት ሰኔት ክምሰል ሀላ፣ እት ጀዛይር ደርቡሸት፣ ድብዕሎ፣ ኑራ፣ ሰልዒት ወደሀላክ ከቢር ህዬ ለአሰርተ ዕጨይ እግል በደሎት ልትሸቀ ክምሰል ሀላ እብ ተውሳክ አፍሀማ። አርዛቅ በሐር እብ ንዛም ሐቆመ ኢትነፈዕነ እቡ፣ እብ ቀላል እግል ልትደመር ወልትውሐ ቀድር ለቤለ አሰይድ በራኪ፣ ዲብ ግንራሪብ ዙላ፣ ኢንገል ወመካዕኒሌ ለዐለ ዕጨይ ሾራ፣ እብ ሰበብ ባታክ ክምሰል ሰርታ፣ ወእብሊ ህዬ ምን ቅሩብ ልትጀለብ ለዐለ ዓሳታት ክምሰል አሬመ ዲብ ሸሬሕ፣ ለሓለት ክእነ ሐቆ አተላሌት፣ ርዝቅ በሐር ደማር ሰበት ጀረ ዲቡ፣ ሾራ እብ ብዝሐ እግል ልትሸተል ወነዳፈት ግንራሪብ በሐር እግል ትትዐቀብ ፋና። እት መዲነት መንደፈረ ለህሌት መርከዝየት ዓፍየት ለተህይቦ ክደማት ሰበት ፋይሐ ዲብ መትነፈዖት ለዐለ ተዐብ ወዲብ እስብዳልየት ናይለ አቅሊም ግብለት ለዐለ ብዝሐ ሽቅል ክምሰል ቀለ ተሐበረ። ለመርከዝ ዲብ ረአስለ ልሙድ ክደማት መታብዐት ቀደም ውላደት ወፍሑሳት ላቦራቶሪ እግል ዐመሲ ሰበት አንበተ፣ ዐመሲ ምን ቅሩብ ታምም ክደማት እግል ልርከባ ክምሰል ቀድረየ ሃይበት ረአይ ሸርሐያ። መስኡል ናይላ መርከዝ ዓፍየት ነርስ ብርሃኔ ሀይሌ እብ ጀሀቱ፣ ለእግደ አሽቃላት ናይላ መርከዝ ዲብ መራዐየት ቀደም ወሐቆ ወሊድ፣ ክምሰልሁመ ከወኖት ዓኢላት፣ ነዳፈት ድዋር፣ እብ ምራድ ኖስ ለገብእ ፍሑሳት ወፍድኢት ጀኒት ለከምክም ክምሰልቱ ሐቆለ ሸርሐ፣ ሙታብዐት ቀደም ውላደት ምነ ተዐብ ዐመሲ ለበዝሐ ምነን እብ ሰላም ክምሰል ወልደያ ወደሐ። እት ደንጎባ ነርስ ብርሃኔ ክዳማት ሙታብዐት ቀደም ወሐቆ ወሊድ እግል ጠወሮት አውለውየት እንዴ ተህበዩ ልሻቀ ዲቡ ክምሰል ሀላ ሐበራ። እት ምዴርየት አፍዐበት ነዳፈት ድዋር ደማነት እንዴ ረክባ ለልዓዱ ሕማማት እብ ዓመት ሕማም መላርየት ሄኒ እብ ፍንቱይ እግል ዳፍዖት ወእግል ድዋራት ለለካሴሕ ፕላስቲክ እግል ሸነኮት ፊራሮ ገብእ ሀላ። ለዲብ ክል አምዕል ዝያድ 1000 ነፈር ለሻርኮ ዲቡ እግል ዋሬሕ ለለአተላሌ ናይ ነዳፈት ድዋር ሸቅል እት ኩለን እዳረት ደዋይሕ ልሰርገል ክም ሀላ ወኪል ኤሪና ሐበራ። መሽተርከት እተ ለሀቦ ረአይ ለገብእ ሀላ አሽቃል እግል ልሰርገል ግማመት ዲበ ዱሊት እግሉ ለህሌት አካን እግል ልትገሐፍ፣ ድዋራት ለለካሴሕ ሄኒ ምስዳር ቃኑኒ እግል ልትነሰእ ዲቦም አትፋቀደው። ለስካን እንዴ አትለው ነዳፈት ጥዉር ወአሳስ ዕፉይ ምጅተማዕ ሰበት ቱ፣ እዳረት መዲነት ሙታብዐት እግል ተአዳቅብ ሊካሆም ቀደመው። አክባር ዐድ እትለ ታምም ሀላ፣ ሐቆለ መትዐደይት አክባር ካርጅ። ቅዋት ካርጅ ምን ሊብያ እግል ልፍገሮ ለገብአ ሕዱድ ወቅት ምን ዮም 23 ወርሕ ሐቴ እምበል ፍገሪት ክምሰል ተመ ሸረሐ። ክም ክፋል ናይላ ዲብ ዋሬሕ 10 ናይ ሰነት 2020 ዲብ ሊብያ ለትባጽሐ እትፋቅየት አብጠረው ዘብጥ፣ ሐቆ ሰለስ ወሬሕ ናይላ እትፋቅየት ዲብለ ደውለት ፍሩር ለሀላ ዴሽ ካርጅ እግል ልፍገር ዲበ መፋሀመት ክምሰል ባጽሐ ተቃሪር ለአፍህሞ። ምናተ ዲብለ ደውለት ዴሽ ናድአት ለሀለየ ድወል ዴ ፍዕል እግል ለአውዕላሁ ምራድ ክምሰል አለበን ናይ ቅሩብ መተቅብለት ሐበረው። ዲብ ሊብያ ፈዋእድ ወከይል ላተን ድወል እግል አድመኖት ዝያድ 20,000 ዴሽ ካርጅ ፍሩራም ክም ሀለው ልትሐበር ሀላ። መትአታታይ ዴሽ ካርጅ ለአግዳ ሰበብ ናይላ ዲብለ ደውለት ክሉቅ ለሀለ ኢመስኩበት ክምሰልቱ መሐልሊን ዕስክርየ ሸረሖ። ለቴለል እግል ልህዳእ ለሔሰ መትቀዳም ስጁል ምንመ ሀላ ለመትአታታይ ካርጅ እግል ኢልትዐናቀፍ ላኪን መሐልሊን ፈርሀቶም ሸረሖ። ዲብ ምውዳቅ ጸሓይ አፍሪቃ ናይ መንጠቀት ሳሕል ወሰህራ እባ ሀሌት ኢመስኩበት ምን መስከቦም ለትፋገረው ሸዐብ ዕልቦም ዝያድ 2 ሚልዮን ክምሰል ባጽሐ ተቃሪር መነዘመት መጅልስ ቅራን ሐበረው። መሻዐትረት እብ ይሀለዮት መብደእ ላቱ ጠለባት ሐያት ለትሐገዞ ሰበት ሀለው፣ እትላ ሰነት እላ ኢመስኩበት አዳም እግል ኢለአተላሌ ናይ ቅሩብ መተቅብለት ፈርሀቶም ሸርሕ ሀለው። እግለ መሻዐትረት እግል ስድየት ለገብእ ሀላ ሰደይት አዳም ካፊ ክምሰል ኢኮን ለሸርሐያ ድወል መንጠቀት ሳሕል ወሰህራ፣ ለሰደይት እግል ቲዚድ ሊካሀን ዲብ ቀድማ ጻንሐተን። ዲብላ መንጠቀት እብ ዓመት ቡርኪናፋሶ ወኒጀር እብ ፍንቱይ እትሊ ኦሮት ወሬሕ ሌጣ ናሰአሙ ምነ ለህለው ሰነት ሐዲስ ዝያድ 30,000 ነፈር ክምሰል ሸዐተረው ልሸረሕ ሀላ። ኢመስኩበት መንጠቀት ሳሕል ወሰህራ እግል አትሀድኦት ድወል ምውዳቅ ጸሓይ እብ ዓመት ፈረንሳ እብ ፍንቱይ እብ አላፍ ለልትዐለቦ ዴሽ ዕቅበት ሰላም ምንመ ለአከያ፣ ለሓለት እግል ትህዳእ ክምሰል ኢቀድረት ተቃሪር ለአፍህሞ። ዲብ ማሊ ዝያድ 5,000 ዴሽ እት ፍርርት ለህሌት ፈረንሳ፣ እትለ ሰነት እላ ለዕልብ እግል ተአንቅሶ ክምሰል ቀድር፣ ምነ ለሐልፈየ አምዔላት ቅሩብ ጌማም ሃይበት ክምሰል ዐለት ለልትፈቀድ ቱ። ፈረንሳ ዲብ ማሊ ብዝሓም ምን ዴሻ እብ ህጁማት እርሃብ ክምሰል ተአሰረው ወከስረት ልሸረሕ ሀላ። እዳረት ርኢስ ጆ ባይደን፣ አሜሪካ ዲባ ለሐልፈት ሰነት ምስል ሐሽም ጣሊባን ናይ አፍጋኒስታን ለወዴቶ እትፋቅ ሰላም እግል ተአስኔ ክምሰል ሸቄ ጌምያይ አምን አሜሪካ ጄክ ሱሎቫን ዲብ ዮም 22 ወርሕ ሐቴ ምስል ወድ አፍጋኒስታን ላቱ ተንጃሁ ዲባ ወደዩ እትሳል ተለፉን ሸርሐ። እብ አሳስ ለትባጽሐ እትፋቅየት ሰላም፣ ፈዓልየት ናይላ ሐሽም ጣሊባን ዘበጥ እግል ለአብጥር ወምስል ብዕዳም ሐሽምት ለቡተ ዕላቀት እግል ለአትካርም ለልብል ንቃጥ እብ ሐዲስ እግል ልትረኤ ክምሰልቱ ዴሽ ሳሊቫን ሐበራ። እዳረት ርኢስ ዶናልድ ትራምፕ ዲብ ወሬሕ 2 ሰነት 2020 ምስል ሐሽም ጣሊባን ለወዴቶ እትፋቅየት ዲብ አፍጋኒስታን ዕስኩር ለሀላ ዴሽ አሜሪካ እግል ልፍገር፣ ሐሽም ጣሊባን ሄኒ ምስል ሕኩመት አፍጋኒስታን ህድግ ሰላም እግል ሊዴ ለልብል ንቃጥ ለአትራክብ ቱ። ምናተ ሐቆለ ገብአ እትፋቅየት ሰላም ሰላሕ ዴሽ ጣሊባን ለወድዮ ህጁማት ምን ወክድ ዲብ ወክድ እበ ለዘይድ ወዲብ ዘይድ መጽእ ክም ሀለ ለትሐበር ሀላ። እብ አሳስላ እትፋቅየት አሜሪካ ዕልብ ናይላ ዲብ አፍጋኒስታን ፍሩር ለሀላ ዴሻ ዲብ 2500 ክምሰል ከሬቶ ሻርሐት ክምሰል ዐለት ለልትፈቀድ ቱ። ፈጊር ዴሽ አሜሪካ ምን አፍጋኒስታን ሐሽምት እርሃብ እብ ሐዲስ እግል ልትነዘሞ ወህጁማት እግል ለሀርሶ በክት እግል ልክሰት ክምሰል ቀድር መሐልሊን ሸርሖ ምንመ ሀለው፣ ዲብ ደማነት ሰላም አፍጋኒስታን ላኪን ዴሽ አሜሪካ ሐዞቱ ድህርት ክምሰል ዐለት ልትጌመም። እግል ለሰዓት ዱሉይ ለዐለ አክባር ትግረይት እትለ ታምም ሀለ። ምስለ ተሌ በርናምጃት ተለፍዝዮን ኤሪትርያ ምሴት ኬር ወበርከት።